ເພງຈະຕິດລິຂະສິດ. ມີຢູ່ເດ້ ຂອງຂ້ອຍມີຢູ່. ກຳລັງເຮັດກິນ. ມື້ນີ້ເພິ່ນຊື້ ເຖົ້າແກ່ຊື້ຫຍັງເລີຍ ເອົາໄປ. ຕອນແລງກໍຊິປະມານນີ້ເນາະ ໄດ້ຍິນສຽງກົບສຽງຂຽດຮ້ອງ ແຕ່ຍຸງກໍຫຼາຍ ຍຸງ. ຜັກມັນບົວ ແມ່ນໝາກບົວໝາກອຶ. ມື້ນີ້ເຖົ້າແກ່ເພິ່ນລ້ຽງ ຫຼືຫຍັງນີ້ລະ ຊື້ປາມາເຜົາ ເພິ່ນວ່າສອງໂຕ ແລ້ວກໍເຜົາ ກຳລັງເຮັດກັບເຂົ້າ. ອັນນີ້ຊິມາເປັນໄຮ່ເນາະ ໄຮ່ນານະ. ເບັດ ມີເບັດອີກ ໄວ້ໄປໃສ່ເບັດປາ. ໃຫ້ພີ່ເພິ່ນມາຢູ່ກ່ອນ ພີ່ຄົນງານ ສຸກແລ້ວເທົ່ານັ້ນ ບໍ່ລົງໄງ. ຊື້ເບຍມາພ້ອມບໍ່ນີ້? ເພາະວ່າກຽມໂຕະກຽມຕັ່ງ ຖ້າ ໄດ້ບໍ່? ເບິ່ງ ໄດ້ຢູ່. ປາກໍໂຕໃຫຍ່ໆ ໂຕໂລກວ່າ ມີແຕ່ປາສອງໂຕ ສອງໂຕບັກໃຫຍ່ໜຶ່ງ. ປາກໍອຶດຢູ່ເດ້ ປານີ້. ເຂົາໄປເຂົາຂາຍ ປາເຂັງໂຕລະ 30 40 ບາດ ປາເຂັງ. ນີ້ ໂຕບັກໃຫຍ່ເລີຍ ໃຫຍ່ອີ່ຫຼີດອກປານີ້. ຈັກມື້ພາໄປລົງໄປໃສ່ເບັດມັນ. ຍຸງຫຼາຍ ມາເລີຍ. ແຕກຕົບໄງ ປາເຂັງ ຫາກະເຫັນປາເຂັງໃຫຍ່. ຍຸງຫຼາຍ. ຖ່ານກະຖ່ານບໍ່ກ້າ ປີ້ງໃນເວັນພຸ້ນແຫຼະ ເຜົາປາ. ໂຕລະໂລກວ່າ. ນີ້ ນັ່ງຕົບຍຸງນີ້ແຫຼະ ໂອ້ຍ ຫຼາຍດີເນາະຍຸງ ມັນຫຼາຍ. ເປີດເພງເສົ້າແທ້. ນີ້ແຫຼະ ບໍ່ລົງໃຫ້ມື້ນີ້ ຊິໄດ້ນອນຢູ່ພີ້ ນອນນຳອ້າຍເພິ່ນ. ນີ້ຊິເປັນຫ້ອງປະມານນີ້ ເວລາເຮັດຢູ່ເຮັດກິນກໍຊິມີຢູ່ພີ້ ແຕ່ຍັງຄິດຮອດເລື່ອງເຂົ້າ ເລື່ອງເຂົ້ານີ້ລະ ເຂົ້າກິນເດ້ບໍ່ລົງ. ເພາະວ່າຢູ່ພີ້ນະ ກັບເຂົ້າຢູ່ນຳເຮົານະ ຫຼືວ່າຊິໃຫ້ຍາຍຝາກມາໃຫ້ບໍ່ ໃຫ້ຍາຍຝາກເຂົ້າມາໃຫ້. ຄັນຊິຝາກເຂົ້າມາໃຫ້ເພິ່ນວ່າຫຼາຍສອບ ຕ້ອງຫຼາຍສອບເຂົາຈັ່ງມາສົ່ງ. ດຳສອບນີ້ເຂົາເຈົ້າກໍບໍ່ມາສົ່ງດອກ ຖ້າບໍ່ຫົກເຈັດສອບເຂົາຈັ່ງມາສົ່ງເດ້ ມັນຍັງຄຸ້ມເຂົາເຈົ້າ. ເອົາມາດຳສອບເຂົາເຈົ້າກໍບໍ່ມາສົ່ງ. ພີ່ວ່າ ພີ່ເພິ່ນເອົາເຂົ້າມາ ຫຼືວ່າຖ້າພີ່ເພິ່ນເອົາເຂົ້າມາແລ້ວ ຊິຝາກມາພ້ອມເພິ່ນບໍ່ ເຂົ້າກິນ ຫຼືວ່າຊິຊື້ເຂົ້າເຈົ້າກິນ ເຂົ້າເຈົ້າກໍໄດ້ ຫຍັງກໍໄດ້. ດຽວເບິ່ງຢູ່ໄປສາກ່ອນ. ຮ້ອນ ຖ່ານກໍບໍ່ກ້າ ລືມເອົາເຂົ້າມາຊະ. ບໍ່ວ່າລືມ ບໍ່ຮູ້ວ່າອັນນັ້ນເນາະ ບໍ່ຮູ້ກໍເອົາເຂົ້າມານຳກໍດີແລ້ວເດ້. ຈັ່ງບໍ່ຕ້ອງເອົາມາເອງ ມັນຍັງງ່າຍ ເສຍແຕ່ຄ່າລົດ. ແຕ່ຖ້າເຂົາໃຫ້ເຂົາມາໃຫ້ນີ້ ສອບໜຶ່ງແມ່ນສອບພັນປາຍພຸ້ນບໍ ສອບ 700 ພຸ້ນບໍ່ຈັກ ເຂົາມາໃຫ້ຮອດສຸພັນພີ້ນະ ຮອດໝ່ອງຢູ່ເລີຍ ເຂົາເປົ່າຢູ່ເຮືອນ ເຮົາກໍບໍ່ຮູ້ ບໍ່ໄດ້ຖາມເບິ່ງ ຄັນແມ່ນເຂົາເອົາຝາກມາໃຫ້ສອບໜຶ່ງ ມັນບໍ່ຫຼາຍຄົນ ມັນບໍ່ຫຼາຍຄົນ ອັນເອົາເຂົ້າມານະ ດຳສອບເຂົາເຈົ້າກໍບໍ່ເອົາມາສົ່ງ ມັນໄກ ມັນກໍບໍ່ຄຸ້ມຄ່ານ້ຳມັນລົດເຂົາເຈົ້າ ມັນຕ້ອງຫຼາຍສອບ. ເວລາເຮັດກິນກໍຊິອັນນັ້ນ ໄດ້ມາເຮັດຢູ່ພີ້ ພີ້ນະ. ບືນເຂົ້າງານແຕ່ເຊົ້າ ໂອ້ຍ ງງຫຼາຍວ່າ. ຢູ່ໄປຟັງເບິ່ງຈັກສອງສາມມື້ ແລ້ວກໍພີ່ເພິ່ນຊິເວົ້າເລື່ອງເຮັດບັດ ເຮັດບັດອັນກົມແຮງງານ ບັດຫຍັງນີ້ລະ ບໍ່ຮູ້ ມັນຈັ່ງບໍ່ໄດ້ໄປຕໍ່ບັດ ໄປຕໍ່ບັດມັນໄກ ມັນໄກອີ່ຫຼີນີ້ ນັ່ງລົດເປັນມື້ສອງມື້ຕໍ່ບັດກໍໄດ້ ມັນໄກອັນຕໍ່ບັດ. ເຮັດໂລດບັດເພິ່ນວ່າ ຖາມແມ່ນ້ອງມອຍ ແມ່ນ້ອງມອຍກໍວ່າເຮັດເລີຍບັດ. ດຽວຮອດມື້ຍັງວ່າອີກເທື່ອໜຶ່ງ. ໂອ້ໂຕ ເວັນນີ້ມານອນເຫື່ອຍ້ອຍສົດໆໆເລີຍ ຮ້ອນເປັນຮ້ອນເລີຍ ບໍ່ລົງຢູ່ພີ້ ຮ້ອນ. ເປັນຈັ່ງໃດບາດນີ້ ບໍ່ໄໝ້ແລ້ວບໍ? ຄືຊິບໍ່ສຸກງ່າຍນະ ໃກ້ແລ້ວລົງໄງ ກຳລັງເຮັດກັບເຂົ້າ. ຜ້າຂາວ ຜ້າຂາວບໍ? ເອີ ອັນນີ້ແຫຼະ ອີ່ແມ່ຖາມຫາຊື້ນະ. ປາແດກຜ້າຂາວເພິ່ນນີ້ ແມ່ ເຫຼືອຫຍັງ ເຫຼືອງ ປາແດກຜ້າຂາວ ແມ່ ເປັນໃດ ມັນບໍ່ພໍພິກບໍ່? ພິກບໍ່? ຫຼືວ່າບໍ່ພໍພິກ ຫຼືວ່າມັນແຫ້ມອັນດຽວເລີຍ? ທີ່ວ່າເອົາລົງອີກກໍໄດ້ຫຳ ມັນສູງໂພດເດ້ນະ ເອົາອອກໂລດອິດນະ ອອກເລີຍເນາະ. ເອີ ແຫ້ມແລ້ວເດ້ ແຫ້ມແລ້ວກໍແຫ້ມບໍ່? ເອົາໃສ່ອີກກໍໄດ້ໜ້ອຍໜຶ່ງ ເຮັດສູດໄດ້ລະບັດ ປີ້ນບໍ່? ປີ້ນ ຊິປີ້ນ ໂອເຄ ຕຳໝາກຫຸ່ງ ດຽວອອກນອກຖ່າຍບໍ່ໄດ້. ລຸງຊື້ມາມື້ນັ້ນແຫຼະ ມື້ໄປກັບເຈົ້າ ເອົາຫຍັງ? ນາ ຂອງຂ້ອຍກໍມີ. ເດ້ ໃນຊໍຂ້ອຍຫ້ອຍໄວ້ໃສວະ? ເອີ ນັ້ນລະ ໝາກຫຸ່ງນີ້ ໄປຢູ່ພຸ້ນອາຫານ ຕຳບັກຫຸ່ງນີ້ເປັນຫຼັກເລີຍ ອາຫານເໜືອ ແລະ ອາຫານດີທີ່ສຸດ ຕຳບັກຫຸ່ງນະ ໃນຮ້ານໝູກະທະນະ. ເອີ ອີ່ຫຼີ ເວລາເຂົ້າໃນເມືອງຄືກັນ ຖ້າວົງຕົວກຸງເທບ ຕຳບັກຫຸ່ງຖືວ່າໂອເຄເລີຍ ຢູ່ບ້ານເຮົາພັດ ມັນເປັນອາຫານຫຼັກລະ. ມື້ວານນີ້ເພິ່ນຫຍັງເກາະ ເຮັດນ້ຳຕົກສູ່ກິນ ຄິດຮອດຕຳບັກຫຸ່ງຈ້ອຍໆຢູ່ ເພິ່ນເຮັດນ້ຳຕົກສູ່ກິນ ນ້ຳຕົກໝໍ. ໂອ້ຍ ກິນນ້ຳຕົກຍັງຄິດຮອດຕຳບັກຫຸ່ງ. ໂອ້ຍ ບໍ່ໄດ້ ບໍ່ແຊບ. ຕ້ອງມີແນວແກ້ມບໍ່? ໂອ້ຍ ຍຸງອີກແລ້ວ. ໂຕຈັກບາດກໍພີ່ ປາເຄັງໃຫຍ່ນະ? ໃສ? ນີ້ 30 ໂຕ 30 ບາດ. ແຕ່ຖ້າ 30 ບາດນີ້ຈັກພັນນະ ເປັນເງິນລາວນີ້ ປະມານ 10 ກວ່າ 20 30 ບາດ 20 ບາດ ປະມານ 10 ກວ່າພັນ ກັບເຂົ້າ 20 ພັນ 10 ກວ່າພັນ ໂຕໝື່ນກວ່າ ໝື່ນກີບ ໝື່ນກວ່າ. ບໍ່ຮອດ 20 ຕິ? ບໍ່ຮອດ 20 ພັນ ບໍ່ຮອດ 20 ປະມານ 10 ປາຍ ເອີ 17 18 ປະມານນີ້. ມັນກິນຊ່ຳເຈັບທ້ອງລະ ຊິວ່າເຈັບຢາກ. ຢາກກິນ.